ຂົມໆ ສະບາຍດີພີ່ນ້ອງປ້ອງປາຍໝົດທຸກຄົນເນາະ ທີ່ເຂົ້າມາເບິ່ງທາງຊ່ອງວິຖີຊີວິດບ້ານນອກ. ມື້ນີ້ທາງຊ່ອງວິຖີຊີວິດບ້ານນອກພາພີ່ນ້ອງມາກິນຊອຍຈຸພີ່ນ້ອງເນາະ 1030 ເລີຍພີ່ນ້ອງ ໃສ່ຕັບພ້ອມ ເຈືອ ເຈືອເປັນໆ ມີທັງແກງໜໍ່ໄມ້ລັ່ນ ໃສ່ຊີ້ນ ໃສ່ດູກພ້ອມເນາະພີ່ນ້ອງ. ຜັກກັບກໍຊິມີຫອມລາດ ຫອມບົວ ແລ້ວກໍຫອມປ້ອມ ບົວລະພາ ໝາກແຕງ. ໄປເດີພີ່ນ້ອງ ຜູ້ທີ່ບໍ່ກິນດິບເນາະພີ່ນ້ອງເນາະ. ມາ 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 ພີ່ນ້ອງກິນເຂົ້າສວຍເດີພີ່ນ້ອງເດີ ເຂົ້າສວຍນຳກັນ ແລ້ວກໍເຂົ້າໜຽວຮ້ອນພີ່ນ້ອງເອີຍ. ມາເດີພີ່ນ້ອງ ກິນກັນ. ຂໍອະໄພເດີ ສຽງ ຈະມີສຽງລົບກວນໜ້ອຍໜຶ່ງພີ່ນ້ອງເອີຍ ສຽງຈັກຈັ່ນມາຮ້ອງ ແລ້ວກໍກັດຫຍ້າ ກິນພະລັງບາງ ອາກາດກໍຮ້ອນພີ່ນ້ອງ. ລອງເບິ່ງແຈ່ວຂົມ. ຂົມອຳລຳ ຄຳແລກແຮງງານພີ່ນ້ອງເອີຍ. ນົວຄັກນ້ອງ. ກຳຫອມເນາະ. ຊີ້ນສົດໆ ເນາະ ເນື້ອມັນຈະຫວານ ຊີ້ນສົດມັນຈະຫວານ. ຕັບເນາະ ກໍສະແດງເອົາບ່ວງໃຫ້ເນາະ. ຕັບຫວານ. ຕັບເລີຍ 30 ລິດ 1000 ຕັບ ພີ່ນ້ອງເອີຍ. ຕັບ ເດີ ມາເດີພີ່ນ້ອງ. ຕອນຊີ້ແຈງ. ພີ່ນ້ອງ ໃສ່ຫອມບົວເນາະ ຫອມບົວ ຫອມປ້ອມເນາະ ຕັບ ຊີ້ນ 30 ລິບ 1000 ເນາະພີ່ນ້ອງ 30 ລິບລະ 30 ກີບເນາະພີ່ນ້ອງ. ແຈ່ວຂົມໆ ໂອ້. ໜຶບໆໆໆ ເນາະ. ເອົາຫວານນົວຂົມໆ ເຮົາ ຄັກເລີຍ. ຳລັບຄລິບນີ້ຝາກໄວ້ພໍສ່ຳນີ້ພີ່ນ້ອງເອີຍ. ຄລິບໜ້າຈັ່ງຄ່ອຍພົບກັນໃໝ່. ສະບາຍດີ.